ໄໝສຸງເຖິງພີ່ນ້ອງຜູ້ປັນແຮງເຮົາເຂົາ ທີ່ໃນຊ່ອງຢູທູບເຮົາຂ້າ ສີເລີນມ່ວນໃນຕັ້ງເສັງຢູ່ຂ້າອໍ. ມື້ໃນທຸກຍາມແມ່ນໃນວັນທີ 25 ເດືອນທັນວາ ປີ 2025. ໃນຕອນການຂ່າວເງົາຄືທ່ານເຮົາເຂົາວັນມື້ໃນແຕ່ກໍຂ່າວ ທີ່ເຮົາຕັ້ງຂ່າວເງົາ ເງົາລາຍການສຶກການເມືອງທີ່ໃນເມືອງໄທ ທີ່ໃນເມືອງໂຮມຕຸມ ຫຼາຍໆຫົວຂໍ້ຂ່າວເສ ທີ່ມາສືບລວນແນປັນພີ່ນ້ອງເຂົາຖ່ອມຍິນຈອມກັນກວ່າຢູ່ຂ້າອໍ. ອອນຕັ້ງສຸດໃນເຮົາຂ້າອອນກັນກວ່າຖ່ອມຍິນດ້ວຍຂ່າວເງົາ ເງົາລາຍປາງຕຶກທີ່ໃນເມືອງໄທ ປະດອງຕັ້ງຫົວຂໍ້ຂ່າວຊື່ວ່າ ປາງຕຶກທີ່ເມືອງມິດນັ້ນ ສຶກໄທ SSPP ແລະ ສຶກລອຍ TNLA ແນກັນຢື້ກັນ. ຈຳໜັງໄທທີວີອອນລາຍ ເງົາຫາງສຽງໄທ ແຕ້ມຕ່າງໄວ້ເມື່ອໃນວັນທີ 24 ເດືອນທັນວາ ປີ 2025 ໃນວ່າ ເມື່ອວັນທີ 23 ເດືອນທັນວາ ປີ 2025 ທັບສຶກຈິງໄທ SSPP SSA ແລະ ທັບສຶກລອຍ PSLF TNLA ປ່ຽນປາງຕຶກກັນທີ່ບ້ານເມືອງຫົກ ຈະເປັນເມືອງມິດ ເມືອງໄທ ປະດອງໃນເຍົາ. ກ່ຽວກັບເລື່ອງປາງຕຶກໃນເສ ທັບສຶກທັງສອງຝ່າຍອອກເລັກມາບແນກັນໄວ້ຢູ່. ເມື່ອວັນທີ 23 ເດືອນທັນວາ ປີ 2025 ໄດ້ຫັນຝ່າຍທັບສຶກລອຍ TNLA ເຂົາອອກເລັກໄວ້ວ່າ ພວກທັບສຶກລອຍ TNLA ເຂົາຕຶກລຽບຢາມຢູ່ນັ້ນ ທັບສຶກໄທ SSPP ເອົາກອງຢື້ເຂົ້າສອງກຳ ແລະ ຢື້ໝາກລົງໃສ່ໜຶ່ງກຳ ວ່າໃນໄວ້. ຝ່າຍສຶກໄທ SSPP ເຂົາກໍອອກເລັກໄວ້ວ່າ ທັບສຶກລອຍ TNLA ເອົາສາຍສຶກເຂົາສາມແຖວເສ ໂທສຶກເຂົ້າຢື້ໃສ່ທັບປາງເສົາສຶກໄທ SSPP ອັນປັກໄວ້ຢູ່ພາຍຈານບ້ານເມືອງຫົກນັ້ນແລະ ຈັ່ງໄດ້ຕຶກຂຶ້ນ. ພາຍເສມີລອງປຶດຢື້ກັນແລ້ວກໍ ຝ່າຍທັບສຶກລອຍ TNLA ໄດ້ຖອຍເມືອຄືນ ແລະ ປາງຕຶກກໍໄດ້ເຢັນກວ່າ ວ່າໃນ. ປົນມາເມື່ອວັນທີ 15 ເດືອນທັນວາ ປີ 2025 ນັ້ນກໍ ກ່ຽວກັບເລື່ອງທັບປາງເສົາພາຍຈານບ້ານຮູສວນ ຈະເປັນຈອກແມ່ນັ້ນເສ ທັບສຶກໄທ ແລະ ທັບສຶກລອຍມີລອງຖຽງມໍກັນແລ້ວປຶດຢື້ກັນ ຝ່າຍສຶກລອຍ TNLA ລູ້ຕາຍສອງກໍ ບາດເຈັບແທງສາມກໍໃນເຍົາ. ທັບສຶກໄທ SSPP ເຂົາລາດວ່າ ທັບປາງເສົາພາຍຈານບ້ານຮູສວນນັ້ນ ເປັນທັບປາງເສົາເຂົາເສ ຝ່າຍສຶກລອຍ TNLA ເຂົາຊ້ຳເອົາເອດແຮງມາໃຊ້ຄ້າຍໃນເຍົາ. ຝ່າຍສຶກລອຍ TNLA ເຂົາກໍລາດວ່າ ພວກຄົນສຶກເຮົາຕຶກຫ່າງໄຮຢູ່ໃນ ທັບສຶກໄທເຂົາ ເຂົາເອົາທີ່ຢູ່ເຂົາ ວ່າໃນ. ເມື່ອປົນມາເຊິ່ງນັ້ນກໍ ທັບສຶກໄທ SSPP ແລະ ທັບສຶກລອຍ TNLA ເຂົາໃກ້ມີບັນຫາກ່ຽວກັບໜ້າທີ່ໃນແຈເວັງຈອກແມ່ກົດຂາຍເຈີໃນເສ ສອງຝ່າຍໄດ້ມີລອງຜິດແຜກປຶດຢື້ກັນປາ ແລະ ຄົນສຶກທັງສອງຝ່າຍກໍໄດ້ລູ້ຕາຍໃນເຍົາ. ກ່ຽວກັບເລື່ອງບັນຫາໜ້າດິນ ແລະ ການສຶກໃນແກ່ທັບຈຸມໂອ້ຍຫຼີປະດອງເຂົາເສ ແລະ ຫັນທັບສຶກວ່າ UWSA ເຂົາແກ່ກາງແກ່ລິດປັນເຂົາຢູ່ໃນເຍົາ. ເອົາຂ້າສືບສິນໃນຊ້ຳເຮົາຂ້າອອນກັນກວ່າຖ່ອມຍິນດ້ວຍແທ່ງຂ່າວເງົາ ອັນມີຫົວຂໍ້ຊື່ວ່າ ຂອງສີສຶກມານຄອນແຮງສຶກຕັ້ງນຳເສ ໂທສຶກປຶດປາງຕຶກຕັ້ງຝ່າຍອອກເວງພາຍຂຸນເສ ເອົາເຮີມິນຕຶກຈ່ອຍ. ສຳນັກງານແລງມູນເມື່ອແຕ້ມຕ່າງໄວ້ໃນວັນທີ 24 ເດືອນທັນວາ ປີ 2025 ໃນວ່າ ຂອງສີສຶກມານ ແລະ ປີຕຸຈິດ PNO ເຂົາຄອນແຮງກັນເສ ໂທສຶກປຶດປາງຕຶກ ແລະ ເອົາເຮີມິນຕຶກຢື້ທີ່ບ້ານເຈີມີຈອມຜັງໜອງພາຍຂຸນ ພາຍອອກອັນມີໃນແກ່ແດນດິນຈາບໃຕ້ ແລະ ຢ່າງແຫຼງນັ້ນໃນ. ແຫຼ່ງຂ່າວສຶກເຂົາລາດດັ່ງໃນ. ແຫຼ່ງຂ່າວແຖວໜ້າສຶກກໍໜຶ່ງລາດວ່າ ແຕ່ວັນທີ 23 ເດືອນທັນວາ ປີ 2025 ມາໃນ ຂອງສີສຶກມານ ແລະ ຈຸມປີຕຸຈິດ PNO ເຂົາຄອນເອນແຮງກັນເສ ໂທສຶກມາຕັ້ງພາຍອອກໜອງພາຍຂຸນເສ ໄດ້ປ່ຽນປາງຕຶກກັນທັງຈຸມສຶກລຸກພື້ນເຂົາຮາວແຮງໄວ້ໃນເຍົາ. ທັບສຶກມານອັນລຸກທີສອງປ່ຽງລົງມາໃນ ເອນແຮງນຳໄວ້ອອກເຂົາລົງມາຕອນຫຼັງຍາມຫົວຄ່ຳ 5 ໂມງເມື່ອວາໃນ ກອງລົງເຂົາກໍຕື່ມມາແທງອອກວ່າໃນ. ປາງຕຶກໃນຮາວແຮງໄວ້ແລະ ວັນທີ 24 ເດືອນທັນວາ ປີ 2025 ຕອນຍາມໄວວານັ້ນ ຂອງສີສຶກມານເຂົາໄດ້ເອົາເຮີມິນມາຕຶກສອງປອກເສເຍົາ. ສຶກມານທີ່ທັບປາງເສົາພາຍຂຸນນັ້ນກໍຢື້ກອງລົງຈ່ອຍຕັ້ງນຳແທງໃນເຍົາ. ສືບລາດແທງວ່າ ເມື່ອໃນແລບໄດ້ເປັນຫຶງໝອກ 2 ຊົ່ວໂມງປາຍໃນ ເຮີມິນສຶກມານມາປິ່ນເສ ປ່ອຍໝາກໃສ່ກຳໜຶ່ງແລ້ວກຳໜຶ່ງເຮັດໃນ ພໍປ່ອຍໃສ່ແລ້ວກໍມິນກວ່າ ພໍມິນແລ້ວກໍຄືນມາປ່ອຍໃສ່ແທງເຮັດໃນ ແລ້ວກໍອັນລຸກທີ່ວຽງພາຍຂຸນເສ ຢື້ກອງລົງຄືນມາກໍມີວ່າໃນ. ຂອງສີສຶກມານ ແລະ ສຶກ PNO ເຂົາແຕ່ຍາມດຽວຮອດແຜວເຈີຮິມບ້ານສອງນາງເຄີໄວ້ແລະ ຄົນບ້ານລອຍເປົ້າເຂົາກໍໄດ້ອອນກັນເງື້ອງປາຍເພປາງຕຶກໄວ້ຈູເຂົ້າໃນເຍົາ. ເມື່ອວັນທີ 2 ເດືອນທັນວາ 6 ເປັນຕົ້ນມານັ້ນ ຂອງສີຊຶກມານ ແລະ ປະຕູສິດປະໂອ PNO ເຂົາເອົາແຮງຊຶກ 1000 ກໍປາຍເສ ໂທຊຶກເຂົ້າມາຕັ້ງວານເຈີມີຜາຍອອກໜອງຜາຍຂຸນນັ້ນແຫຼະ ຊຸມລູກພື້ນເຂົາໄດ້ຖອຍຖອນຕັບປັນອຳຍອມສາມຕີໃນຍາວ. ຍ້ອນສາຍຊຶກຂອງສີຊຶກມານ ແລະ PNO ໂທຊຶກມາ ແລະ ຢື້ກອງລົງໃສ່ຈອມອອງຕີຄົນເມືອງຢູ່ເຊົາ ແລະ ເຮັດໃຫ້ຄົນວານອັນມີເນື້ອປອດຕຸງຝາຍອອກໜອງຜາຍຂຸນອຳຍອມ 15 ຫົນ ນັບໂຫເຮງ ແລະ ອັນການເມືອງປາຍກວ່າຫາຊ່ອນຢູ່ເຊົາໄວ້ອອງຕີລອດເພໃນຍາວ. ເອົາຄ່າ ສືບເສຍໃນຊ້ຳເຮົາກະອັນກັນກອດຖອມຍິນດ້ວຍແທ່ງຂ່າວງາວທີ່ໃນເມືອງໃຕ້ປະດັງດັງຫົວຂໍ້ຂ່າວຊື່ວ່າ ເຮີມິນຊຶກມານເຂົາປ່ອຍໝາກໂລງ 500 ປອນໃສ່ໃນເວງຈັກແມະ ມີຄົນລູຕາຍບາດເຈັບຕັ້ງນຳ. ອຳມີປາງຕຶກສັງເສຍຍ້ອນຊຶກມານເອົາເຮີມິນຈັດໄຟດາມິນເຂົ້າມາປ່ອຍໝາກໃສ່ໃນເວງຈັກແມະ ຈຶ່ງໃຕ້ປະດັງອັນຕັບຊຶກປະລອງ TNLA ກຸມກຳໄວ້ນັ້ນແຫຼະ ເຮັດໃຫ້ມີຄົນລູຕາຍອຳຍອມສີ່ກໍ ແລະ ບາດເຈັບເຈັດກໍ ໃນນາງຍິງຄົນພື້ນທີ່ກໍຮູ້ລອງໃນລາດໃນໜັງໃນ. ວັນທີ 24 ເດືອນທັນວາ 6 ປີ 2025 ເມື່ອວາຕອນຍາມຫົວຄ່ຳ 5 ໂມງໃນ ຊຶກມານເອົາເຮີມິນຕຶກເຂົ້າປ່ອຍໝາກໂລງແຊນອັນມີນ້ຳໜັກ 500 ປອນ ສອງລູກໃສ່ທີ່ໃນເວງຈັກແມະ ອັນເປັນເວງຈັກແມະໃນຍາວ. ນາງຍິງພື້ນທີ່ກໍໜຶ່ງລາດແນວ່າ ເຮີມິນໄດ້ມາປ່ອຍໝາກໃສ່ສອງລູກ ຕົກໃສ່ຮິມຈ້ອງປະດີ ແລະ ຮ້ານເຂົ້າຜັກຈຳປຽ ຕຶງຍາຄົນຕັ້ງນຳ ທີ່ຮ້ານເຂົ້າຜັກນັ້ນເປັນອອງຕີຄົນກຶນຄອນກັນໄວ້ອໍວ່າໃນ. ຍ້ອນເຮີມິນປ່ອຍໝາກໂລງໃສ່ເສ ແລະ ເຮັດໃຫ້ທີ່ຢູ່ຕັ້ງເຊົາໄດ້ລູກວາຍຢອກຢອຍກວ່າອຳຍອມ 10 ຫຼັງເສ ໂຫນັບຄົນອັນໄດ້ຮັບບາດເຈັບ ແລະ ຄົນລູຕາຍນັ້ນກໍຈັ່ງເຕເພີ່ມເຕີມມາແທງຢູ່ວ່າໃນ. ເມື່ອໃນວັນທີ 12 ເດືອນທັນວາ 6 ປີ 2025 ນັ້ນກໍຊຶກມານເອົາເຮີມິນເຂົ້າປ່ອຍໝາກໂລງ 500 ປອນ ທີ່ວານດີຈະເວງນ້ຳຕູນັ້ນເສ ລູກໜຶ່ງແຕ່ຕົກໃສ່ໂຮງຮຽນ ແລະ ແທງລູກໜຶ່ງຊ້ຳຕົກໃສ່ກ້ຽງໝູນເຈົ້າເສ ເຮັດໃຫ້ໂຮງຮຽນ ແລະ ກ້ຽງໝູນເຈົ້າວານດີໄດ້ລູກວາຍຢອກຢອຍກໍເຊັ່ງເໝືອນກັນໃນຍາວ. ວັນທີ 5 ເດືອນເມ ປີ 2025 ນັ້ນກໍຕັບຊຶກມານເຂົາເອົາເຮີມິນຈັດໄຟດາມາປ່ອຍໝາກໃສ່ໃນເວງຈອກແມະສອງລູກໃນຍາວ. ເອົາຄ່າ ລື່ນສຸດໃນແຕ່ກໍຍ້ອນຍິນຊົມຂອບໃຈໃຫຍ່ນຳເຖິງພີ່ນ້ອງຜູ້ປັນແຮງເຮົາເຂົາຕັ້ງເສັງຢູ່ຄ່າ. ຂ່າວງາວສອງຫົວຂໍ້ໃນກໍໄດ້ອີງເອົາມາທີ່ງາວແລງຫຸນໃໝ່ເສ. ລື່ນສຸດໜັງຫືພີ່ນ້ອງເຂົາຕຽມຫຼຸດຫ້າມຂ່າວງາວໂຕເມືອງເຮົາຄ່າທີ່ໃນຄລິບວິດີໂອຫົວໜ້ານັ້ນ. ສັງວ່າພີ່ນ້ອງເຮົາເຂົາໄປໄດ້ຕິດຕາມໄວ້ປັນຊ່ອງສີເລີນມ່ວນເຮົາຄ່າໃນກໍ ແຄ່ນຕໍ່ໃຈໄລ ໃຈແຊ ໃຈຕິດຕາມໄວ້ປັນເສກຳຄ່າ. ແລະ ລື່ນສຸດໃນແຕ່ກໍສັງວ່າພີ່ນ້ອງເຂົາມີຕັ້ງຫັນເຖິງເນີຂ່າວງາວການຊຶກການເມືອງເຮົາຄ່າເຊິ່ງຫືຜ່ອງໃນກໍ ແຄ່ນຕໍ່ໃຈຄອມເມັນປັນຕັ້ງຫັນເຖິງໄວ້ປັນໃຫຍ່ນຳເສກຳຄ່າ. ເມື່ອສູງຕັ້ງເສັງຄ່າ.